မင်္ဂလာပါရှင် Story Time Channel ကနေပြန်လည်ကြိုဆိုလိုက်ပါရစေ။ဒီနေ့မှာတော့ကြိုတင်မြင်သူ3ဦးဆိုတဲ့ပုံမြင်လေးကိုတင်ဆက်ပေးသွားမှာဖြစ်ပါရစေ။တခါတော့ကညီကို3ယောက်ရှိကြတယ်။အသက်ကကြီးနေပြီဆိုတော့သူတို့ကပတ်ဝန်းကျင်ကဘာကြီးအပါလက်အဖငယ်လို့ခေါ်ကြတယ်။သူတို့3စလုံးဟာမျက်စိအယမ်းမှောင်ကြတယ်။ဘာကြီးဟာမနှက်မိုးလေးနေချိန်မှာဆိုရင်ဘာဆိုဘာမှမမြင်ဘူး။အပါလက်ကတော့နေမိုးတဲ့ချိန်မှာကလောက်ကြီးတကောင်မမမမရှက်နေရင်တော့မမြင်မဆန်းနဲ့ဝင်တိုက်မိတတ်တယ်။အဖငယ်ကတော့နေကြောင်တောင်လင်းတို့တကောင်နဲ့အပြိုင်မျက်စိမှောင်တယ်။ဘာကြီးကတစ်ချိန်မှာမြို့တော်ကဝေချောင်းတစ်ခုသွားမယ်ဆိုပြီးတော့ခရီးထွက်လာခဲ့တယ်။ခရီးတစ်ဝက်လောက်ရောက်တော့ဘလာဝေးဝေးရှောက်ရအောင်မလဲဆိုပြီးတယောက်ယောက်ကိုမေးဖို့ကိုတူလန်းတွေ့လိုက်တယ်။တကယ်တမ်းကျတော့အဲ့ဒါလူမဟုတ်ဘူး။မျက်စိနေတဲ့ရုပ်ထုကြီးတစ်ခုတည်းအရာမသိတဲ့ဘာကြီးကအဲ့ဒီကြောက်ရွံ့ကိုမေးလိုက်တယ်။ဟေးမောင်ရင်မြို့တော်ကိုဘလောက်ဝေးသေးလဲ။ဘာကြီးကအဲ့ဒီမေးခွန်းကို55ခါထပ်မေးခဲ့တယ်။ဒါပေမဲ့ကြောက်ရွံ့ကဘလို့လို့စကားပြောနိုင်မလဲ။ဒီအတိုင်းမလုံးမရှက်ကြီးပဲပေါ့။ဟေးမင်းနားလေးနေသလား။ဘာကြီးကဒေါသတကြီးလက်သေးလက်မောင်းတန်းပြီးတော့ဟေ့လိုက်မိတယ်။အဲ့တော့ကြောက်ရွံ့ပေါ်မှာနားနေတဲ့ကြီးကန်ကလည်းလမ်းပြန်ပြီးတော့ပြန်ပြေးသွားတယ်။အရာကိုရှိတ်ခနဲ့မြင်လိုက်ရတဲ့ဘာကြီးကသဘောတကျရှိလိုက်တယ်။ကောင်းတယ်။မင်းကငါမေးတာမဖြစ်ဘူး။အခုမင်းအုတ်ထုတ်လွင့်သွားပြီ။ဘယ်လွင့်သွားမှန်းငါမပြောဘူး။အဘလက်ကတော့တမျိုး။ဒီနေ့တော့သူဟာငန်းတကောင်ပိုက်လာတဲ့အဖွားကြီးတယောက်နဲ့လမ်းမှာစုံတယ်။အဘလက်ဟာဖြူပွေးနေအောင်မြင်ရပေမဲ့တရံကိုမမြင်ရဘူးတဲ့။ဟေးအဲ့ဒီဂုံးတွေမစိုးပါဘူး။တပောင်ဘလောက်လဲလို့ပြောတယ်။အဖွားကြီးကဘာကုန်းတည်လာတာမဟုတ်တော့အဘလက်ဟာတခြားလူတယောက်ကိုလှမ်းပြောနေရမှက်ပြီးဘာမှတုတ်ပြန်မဖြစ်ဘူးအဘလက်ကဘင်းငန်းကိုလက်နဲ့လှမ်းကန်လိုက်တယ်အဲ့တော့ဘင်းငန်းရဲ့လက်မျိုးကင်မိတယ်ဟာခုံးမှမဟုတ်ပဲကြာဝင့်ကြီးတပွင့်မယ်ဒီမှာရိုးရံအဲ့ဒီအချိန်မှာမှဘင်းငန်းကြီးကအထိတ်တလန့်နဲ့អော်လိုက်တယ်အဲ့တော့မှအဘလက်ကကမန်းကတန်းပြန်လှုပ်ပြီးတော့ပြောလိုက်တယ်ကြာဝင့်မှမဟုတ်ပဲဟုံးကြီးတစ်ခုပဲအဘငယ်ကတော့ဘာကြီးနဲ့အဘလက်နဲ့ရောတမူထူးခြားပြန်နေတဲ့တနေ့အဘငယ်ကပွဲသွားကြည့်တယ်ပွဲကပြန်လာချိန်မှာဝူးရွာပြီးစလေပေါ့လက်နှဘေးမှာကစည်းပြင်လေးမှာအညစ်အကြေးဖုံမှုတ်တွေကင်းစင်နေပြီစိုးလေးတစ်ချောင်းကခတ်ထထောင်လေးပေါ်ထွက်နေခဲ့တယ်မိယောင်တဲ့လင်းလဲ့နေအောင်မြင်တဲ့အဘငယ်ကအာမေရိတန်ပြုတ်လိုက်မိတယ်ဟာစိန်တပွင့်မလားအတော်တန်မှုရှိမယ်အဘငယ်ကစိန်တွန့်ကောက်ယူဖို့လက်လန်းလိုက်တယ်သူ့ကိုဆူဆူသွားရောဟာခင်မိကောက်ခင်မိကောက်အဘငယ်ကအလန့်တကြားအော်လိုက်မိတယ်လမ်းမီးတိုင်ကလင်းရောင်နဲ့ကြည့်လိုက်တော့သူ့လက်မှာသွေးစုံနေရတွေ့ရတယ်အရာကိုပုတ်ထည့်လိုက်တော့လက်တစ်ချောင်းလုံးသွေးတွေပြေးသွားရောဟာကြဘိုးပဲသူတို့ညီကို၃ယောက်ဟာတအိမ်စီနေထိုင်ကြတယ်ဘာကြီးအိမ်တလန့်ကြအဘလက်ကမျက်နှာစာလမ်းပေါ်မှာတည့်ရှိပြီအဘငယ်ရဲ့အိမ်ကတော့လမ်းတွေထဲမှာတည့်ရှိတယ်သူတို့ကဘာကြီးရဲ့အိမ်မှာရင်းနှီးချမ်းဝိုင်းထိုင်ရင်အာလာပါတလာပါပြုံးလေးရှိကြတယ်ဒါပေမဲ့ဘလို့အကြောင်းမဲ့ပြောပြောနောက်ဆုံးတော့သူတို့ရဲ့မျက်စိမုံနဲ့အကြောင်းမဲ့စကားလျှောက်သွားကြတယ်အဲ့ဒါကလည်းမဆမ်းပါဘူးချုံရင်းချက်ရှိတဲ့လူတိုင်းဟာသူ့မှာချုံရင်းချက်ရှိမှဖုံးကွယ်ဖို့ကြိုးစားတက်ပြီအဲ့ဒီဘက်မှာသူတစ်ပါးထက်သူစမ်းကြောင်းပြောလို့ရှိတာတမတ်တာပဲ။တနေ့တော့ဘာကြီးကသူ့ကလေးထိုင်မှာအကြမ်းနာနောက်မေထိုင်နေပြောလိုက်တယ်။ငါမျက်လုံးကအခုတလောတော်တော်ကောင်းလာတယ်ကွာ။ငါရှိရနေချင်းတကောင်ဖျက်ပြန်သွားရင်အထီးမအမမှန်ခွဲသေးတယ်။လုံမနေပါနဲ့အကိုကြီးဟာ။အကိုကြီးနောက်ဆုံးချိန်အပြင်ထွက်တော့ကရက်ထားတဲ့လမ်းကျိတ်ဆက်ကိုဝင်တိုက်ခဲ့တယ်မဟုတ်လား။လမ်းကျိတ်ဆက်တောင်မမြင်မှဘလို့လှုပ်ပြီးတော့ချင်းကိုမြင်မှလဲ။ဟာငါမျက်လုံးကညဘက်မှာပိုကောင်းတယ်။မျက်နှာလေးပိုတဲတဲကွက်ကွက်မြင်ရလေပဲ။ပောက်ကရရီပြောမနေနဲ့။အကိုကြီးနဲ့အကိုလိုက်အား။အကိုတို့မျက်လုံးအကြောင်းတွေကိုကြွားမနေပါနဲ့။အကိုတို့ဒီမျိုးအဝင်ကကျောင်းတော်ကြီးကိုသိတယ်မဟုတ်လား။ငိန်ချင်ရေးကျောင်းတော်ကြီးလေ။အဲ့ဒီကျောင်းတော်ကြီးရဲ့မအူးဝမှာမနေ့ပြန်ကြရင်ကပီးကြောက်ပြားတစ်ချက်ကတ်လိုက်မယ်။အဲ့ဒီကပီးဆောင်သွားဖက်ကြရအောင်။လောင်းကြီးစားကြည့်ပေါ့။အဲ့ဒီကပီးစာကိုပြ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 ဖက်ရှုပ်နိုင်တဲ့သူဟာကျန်တဲ့နေရာကိုနေလေစာကျွေးရမယ်ဘလို့သဘောရတယ်လေအကိုတော့ကောင်းပြီ
Mình nếp chân chạy ế đi chào bia tỏa chi chả bỏ. Ế đi nhà mà rồi bà chi hả? Ế đi nhà này mà tất lưu lưu tất lây lây nè, ế lù mà bio nàng ghê ưu bỏ. Đi cháu mà xì hẹp hông chi hả rồi, ế đi gặp bí sáu tìm mà bè. Ngà tù tỏa mê chì mè. Ế đi gặp bí bỏ gà, xà rìu chú tên tì thả mà xây ý à mè. Bà chi hả ế đi lù xây bánh phép bì rồi, nhà rin chê mê cháu nổ chú tỏa bì tỏa khao lại tè. Phong phong? Phong phong? Hả? Tỏa khao chi hả là? Chị mà đó, bà cái giả lệ. Để mà bây giờ, phong phong đâu cả là bí rõm hô bảo. Đã bí mẹ, phong phong mà nếp dàn chạy cái bí cháu xa đặc cụ tên mẹ lụ cha bà rồi. Hô tế quệ, thật cả đây ông lưu ra nà bộ. Ê đi cháu bí bộ mà bà yi thả đá lệ bây giờ. Nhất đá đây ai ở xe cụ khu ná chân thì, anh nhìn chân sống lụ xí thả rồi. Nhất đá đây ai ở xe cụ khu ná chân hả, anh nhìn chân sống. Hô bí phong phong. Chính xuất trả mà rồi. Bà chị à tư tí chả nào xong xa mì khát tất tổ biển đoà rồi. Phong chí lê nám lê hẹn nè tù chó biển ngô lên chì bì rò cháu nè ở biển hoàn toà rồi. Thả bí mẹ tìm mà chả bảo. À bà lê cháu nà biển nhò. Phong nò chí à bà chị ở biển lại tà lô với à bà lạc ở biển lại rồi. Thả bí mẹ à bà lạc à bà chị thả à quà bù miền nè tù. Thả cháu thăm mì lại rồi. Cháu bí ái ở dòng yếu phong bò. Cháu bí ái ở dòng gà à bà. Sao lâu nữa rồi à? À bà lạc à lê chì chì nè nè bèn đoà rè. À bà nghe mà mì nàng gà mà bè, phong chì à bèn bèo lại đè. Phong bông nụ cháu mô ưu mà nè bèn mè nè chà yè, kì bì chào bèo đè chà tè mè. Nhi tà tà yà yè xe gù nà gù chèn dì, à nhìn dà sông mì bèo tì lù sà nè dì thà rè. Áo kèn cháu bèo gà à bèo yào, sao lâu nữa rồi à? Áo mà, à bò mà tà cháu dì thà rè xì tè là A bò mà bà yi thà thà lè. Nì xuê dì thù thà rè. Áo mà yò. A lù xên tà khá dì yên nàm mè yò. A nì yò nè dì thù thà rè. Tè mà. Chì xù tà mà rè phong phong. Mà nè bèn bà dì ế yà nù lù. Nhân nà tè tòa tài nì a chè mà. A bà lè nè a bà ngè xào lạ rè. Hì. Ê nè nguyên bì rò lè phê lì bà lì tà bà ong lì. Bà dì à phê mèn tà gà bù lại dè. Tà bì mè. Gù chè nè A bà lè nè a bà ngè gà, kè bì cháu xà tòa bà bò xì xò nè gè rè. Bèn là mà, xà già tàu già rà bò gò chì, kè bì cháu xà tòa bà chì à. Đà nè bà chì lè chè chè mè thà lè lạ gè rè. Tù rù cháu nò mò gò lè mì nhà rè nì à lạ yò tò, bà chì à, tà lè dè. Cháu nò mò gò lè nhò tò bì rò bì rò lè dè. Hì, tò, tì nì à gà nì xè, tà tè xè tò chì yè, nhà xì què nì à tù rò mì à lì mè. Kè, Đố miền lòng của sáng chí à à. Thế kế nó tự đúng à cháu nó này ở đó của lãnh này tì à vậy. Thả bí mẹ bà chí à khách đi đi cho lại đây. Đất đó gáo này gặp hí chào bí à vậy. Bà rế, nhất đá tự giá ý xây của khu ná chân tì, anh nhìn chân sông mình phía tí đề. Bà chí à xa mặt đẹp bố. Thả bí mẹ tự dòng gà lì bí lại đây. Chí dân, xa đá gà lì rìa bà lâu lạ đó lê. À cô chí miền lòng à ở đó gáo nó ra tì chá rế. Thả bí mẹ ế đi xa rèn chì ồ, mì nhá mà khá bảo. Ở trong nữ hòa tì cha mì nhá yên là. Bà chì à, bà bèo yà mà mẹ tì phía tòa rè. Mà nì nhà phong chì ồ mà mì kè mì rán nà rà bè. Mà mì nhá vù mà hò là. Cháu bia ế trong gà ạ bia, xa lông nù yà xùy áo. À cô dì mì lông tè chân ôm mì lông bù gào nè. Ế đi chì mà ạ bà nghe à huyên bèo lại tè. À cô lè mì lông gà à cô dì mì lông tè gào nà ạ mẹ mẹ. Thả bí mẹ ế đi xa lâu nửa dòng tươi gà bíu nì rõ. Ê mẹ tèm nhạc xì mông nè lưu lăng mà tà, mẹ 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 nì mà. Ế đi xa rẽ ạ bò nè ạ mà xí thả rà gù yó, nì á yê là. Ả cô chì yó ạ cô lè yó mẹ mẹ cháu mẹ hậu là. Chà nò phép dạ mẹ. Ả bò mà gà nì xoay dì thả rè. Ả mà ạ lưu xèn nèm mẹ ồ, ạ nì yó xa lâu nè thu thả rè. Kè, chà nò mẹ lòng ạ cô rô mẹ lòng thẹt cao nạ tì chà bè. Thì rồi chà nò bà tù ạ mẹ nè xa chùi mà lè. Sao rèn chiều ngã yên giống phát lưu xa ra vậy? Ây rồi ngã chúi bộ mà lưu mà trẻ. Ây là rồi mà trẻ áo trẻ nè. À cô chí à xa ông tư của rồi mà miền khẹo. Cho nó à miền khẹo. Ây rồi à cô chí à ngã bọn lì bọn à con khá. Cho nó à ngã bọn tập bọn à con khá mẹ. Mà biêu quá. Hả? Tại cả chí rồi à xa chí nữ này chào à là. Nhi nàng tố hông à. Phong phong ổn nào vãi là chá rè. Bà chí à mì lại đây. Phong phong. Nhất đá tây mà khu lông chí hả, anh nhìn chân xong phía tí lô xa rèn dì thảm hậu là. À mẹ mẹ. À
အပြာရောင်နောက်ခံပေါ်မှာရွှေရောင်စလုံးနဲ့အဖားလက်ကပြောလိုက်တယ်အမှန်ပဲအပေါ်မှာနေဆဲထိုးထားပြီးအောက်မှာအလူရှင်နာမည်ထိုးထားတယ်ဟုတ်လားဖုန်ဖုန်တိတ်ဟုတ်တာပေါ့တင်ပတပည့်တော်တို့အဲ့ဒီကိစ္စနဲ့ပတ်သက်ပြီးအလောင်းစားလုပ်ခဲ့ကြတယ်အဲ့ဒီကြောင့်ဆိုပြီးပြင်းပြင်းဖတ်နိုင်တဲ့သူကမဖတ်နိုင်တဲ့သူမနှက်စာကျူရမယ်လို့အဲ့တော့ဖုံဖုံဘသူနိုင်တယ်ဘသူရှုံးတယ်ဆိုတာဆုံးဖြတ်ပေးပါဖုံဖုံစကားကိုလက်ခံပါမယ်ညီနောင်သုံးကအဲ့တလို့ပြောလိုက်တော့ဖုံကြီးကအာရပါရရှေးမောလိုက်တယ်အေးတကာကြီးတို့ညီနောင်သုံးစလုံးဖုံဖုံဆုံးကျူရလိမ့်မယ်ထင်တယ်တကာကြီးတို့အားလုံးရှုံးတယ်ဖုံဖုံမဲနိုင်တယ်ဘလို့ကြောင့်ဖုံဖုံကနိုင်တဲ့သူဖြစ်ရတာလဲတကာကြီးတို့ကတိတ်ဆောပြီးတော့ရောက်လာတာပဲ။ကပီးကြောက်ဆောင်တင်အောင်မတင်ရသေးဘူးလို့ပရိသတ်များရှင်။နောက်ရက်တွေမှာလည်းကျမတို့ရဲ့ channel ကနေပုံမြင်ကောင်းလေးများစွာကိုတင်ဆက်ပေးသွားမှာဖြစ်ပါတယ်။အခုလိုမျိုးအပင်းနာဆက်တဲ့အတွက်လည်းကျေးဇူးများကြီးတင်ပါတယ်ရှင်။